ܩܬܘܟܘܢ ܐܢܐ ܡܕܪܫܢܐ ܡܠܟܘ ܢܐܓܝ ܐܕܡ، ܣܕܪܐ 11 ܝܘܠܦܢܝܐ، ܡܠܘܐܐ ܡܢܝܘܬܐ. ܐܝܬܠܢ ܡܫܪܚ ܦܣܘܩܐ ܩܕܡܝܐ ܡܚܪܘܬܐ. موضوع ܩܕܡܝܐ، ܡܠܘܐܐ ܩܕܡܝܐ، ܐܬܝܪܐ ܕܫܘܦܢ̈ܐ. ܐܝܬܠܢ ܐܬܝܪܐ ܕܫܘܦܢ̈ܐ ܝܚܒܫ ܬܠܬܐ ܣܪ̈ܢܐ ܕX، Y ܘZ. ܣܪܢܐ ܩܕܡܝܐ، ܣܪܢܐ ܬܪܝܢܐ، ܣܪܢܐ ܬܠܝܬܝܐ. ܣܪܢܐ ܩܕܡܝܐ ܐܡܪܚ ܠܗ X، ܣܪܢܐ ܬܪܝܢܐ Y، ܣܪܢܐ ܬܠܝܬܝܐ Z. X، Y، Z. ܐܝܬܠܢ ܛܘܦܣܐ ܩܕܡܝܐ ܡܢ ܓܘ ܟܬܒܐ. ܐܝܬܠܢ ܫܘܝܐ ܕܫܘܦܢ̈ܐ، ܐܝܬܠܢ ܬܪܝ ܣܪ̈ܢܐ. ܫܘܝܐ ܕܫܘܦܢ̈ܐ، ܬܪܝ ܣܪ̈ܢܐ، X، Y. ܪܣܡ ܕܝܗ ܕܐܟܝ ܝܠܗ؟ ܬܪܝ ܣܪ̈ܢܐ، X، Y. ܐܬܝܪܐ ܕܫܘܦܢ̈ܐ، ܬܠܬܐ ܣܪ̈ܢܐ، AX ܝܬܝܪ BY ܝܬܝܪ CZ ܫܘܐ D. ܕܐܟܝ ܪܣܡܚ ܠܗ؟ ܬܠܬܐ ܣܪ̈ܢܐ، ܣܪܢܐ ܩܕܡܝܐ، ܣܪܢܐ ܬܪܝܢܐ، ܣܪܢܐ ܬܠܝܬܝܐ، X، Y ܘZ. ܐܬܚ ܐܟܐ ܡܐ ܐܡܪܚ ܠܗ؟ ܐܟܐ X ܣܝܘܡܐ، X ܓܠܘܙܐ. ܐܟܐ Y ܣܝܘܡܐ، Y ܓܠܘܙܐ، ܘZ ܣܝܘܡܐ، ܘZ ܓܠܘܙܐ. ܐܟܐ ܐܝܬܠܢ ܐܟܐ X ܣܝܘܡܐ ܓܘ ܫܘܝܐ ܕܫܘܦܢ̈ܐ، X ܓܠܘܙܐ، Y ܣܝܘܡܐ، Y ܓܠܘܙܐ. ܐܬܚ ܛܘܦܣܐ ܩܕܡܝܐ. ܪܫܘܡ ܟܠ ܢܘܩܙܐ ܓܘ ܐܬܝܪܐ ܕܫܘܦܢ̈ܐ. ܛܘܦܣܐ ܩܕܡܝܐ ܡܢ ܓܘ ܟܬܒܐ، ܐܝܬܠܢ ܢܘܩܙܬܐ ܬܪܝ، ܬܠܬܐ ܒܓܠܘܙܐ ܬܪܝ، ܓܠܘܙܐ ܚܕ، ܚܕ، ܬܪܝ، ܘܓܡܠ ܓܠܘܙܐ ܬܠܬܐ، ܓܠܘܙܐ ܬܠܬܐ ܒܣܝܦܪ. ܐܢ ܐܬܚ ܪܣܡܚ ܠܗ، ܐܘ ܚܕ ܣܪܢܐ ܬܪܝܢܐ ܬܠܝܬܝܐ، ܐܬܚ X، Y، Z. ܡܢ ܐܝܐ X ܣܝܘܡܐ، X ܓܠܘܙܐ، Y ܣܝܘܡܐ، Y ܓܠܘܙܐ، ܘZ ܣܝܘܡܐ، ܘZ ܓܠܘܙܐ. ܐܝܬܠܢ ܐܡܪܢ ܬܪܝ، ܬܠܬܐ، ܓܠܘܙܐ ܬܪܝ، ܝܥܢܝ ܬܪܝ ܚܕܝܘܬ̈ܐ ܕX ܣܝܘܡܐ، ܐܝܐ ܚܕ، ܐܝܐ ܬܪܝ، ܐܝܐ X ܬܪܝ، Y ܬܠܬܐ، ܕܐܙܠܚ ܠܝܡܝܢܐ ܬܠܬܐ ܚܕܝܘܬ̈ܐ، ܚܕ، ܬܪܝ، ܬܠܬܐ. ܝܥܢܝ ܪܣܡ ܕܝܢ ܕܐܟܝ ܗܘܐ؟ ܗܕܟܐ ܬܠܬܐ ܚܕܝܘܬ̈ܐ. بعدين ܐܝܬܠܢ ܓܠܘܙܐ ܬܪܝ، ܨܠܚ ܬܪܝ ܚܕܝܘܬ̈ܐ، ܦܝܫܐ ܠܢ ܢܘܩܙܬܐ، ܐܠܦ ܢܦܠܐ ܠܐܟܐ، ܩܘܪܒܐܝܬ. ܒܝܬ ܐܝܬܠܢ ܓܠܘܙܐ ܚܕ ܒܚܕ، ܬܪܝ. ܓܠܘܙܐ ܚܕ ܢܦܠܐ ܠܥܠ ܓܘ ܕܗܝ ܦܢܝܬܐ. بعدين ܐܝܬܠܢ ܚܕ، ܬܪܝ. ܬܪܝ، ܚܕ، ܕܐܙܠܚ ܠܝܡܝܢܐ، ܕܐܙܠܚ ܠܥܠ، ܢܦܠܐ ܩܘܪܒܐܝܬ ܓܘ ܕܗܝ ܦܢܝܬܐ. ܓܡܠ ܐܝܬܠܢ ܢܘܩܙܬܐ ܓܠܘܙܐ ܬܠܬܐ، ܓܠܘܙܐ ܬܠܬܐ ܒܣܝܦܪ، ܓܠܘܙܐ ܬܠܬܐ ܢܦܠܐ ܓܘ X ܓܠܘܙܐ، ܓܠܘܙܐ ܬܠܬܐ، ܕܐܙܠܚ ܬܠܬܐ ܚܕܝܘܬ̈ܐ ܠܣܡܠܐ ܩܘܪܒܐܝܬ، ܘܣܝܦܪ ܟܠܚ ܒܫܘܦܢ، ܠܐ ܕܐܙܠܚ ܠܥܠ، ܠܐ ܕܨܠܚ ܠܬܚܬ. ܛܦܨܢܬܐ ܕܬܩܠܬܐ ܚܛܝܬܐ ܓܘ ܐܬܝܪܐ ܕܫܘܦܢ̈ܐ. ܕܐܟܝ ܡܛܦܨܢܚ ܠܗ ܬܩܠܬܐ ܐܝܡܢ ܗܘܐ ܠܢ ܬܠܬܐ ܣܪ̈ܢܐ؟ ܡܥܝܪܢܘܬܐ ܕܐܟܝ ܫܪܚ ܠܗ؟ ܩܐ ܡܫܟܚ ܠܗ ܛܝܣܐ ܘܗܝ ܥܡ ܩܕܡ ܣܪܢܐ، ܡܦܠܚ ܥܠ ܫܘܝܐ ܕܫܘܦܢ̈ܐ ܬܪܝ ܣܪ̈ܢܐ ܐܚܪ̈ܢܐ ܒܣܝܦܪ، ܝܥܢܝ ܬܪܝ ܡܫܚܠܦܚ ܠܗ ܒܣܝܦܪ ܘܦܠܛܐ ܫܘܝܘܬܐ ܬܠܝܬܝܬܐ. ܐܝܬܠܢ ܛܘܦܣܐ ܬܪܝ ܡܦܬܐ ܕܫܒܥܐ، ܛܦܨܢ ܓܘ ܐܬܝܪܐ ܕܫܘܦܢ̈ܐ ܬܩܠܬܐ ܚܛܝܬܐ 3 X ܝܬܝܪ 4 Y ܝܬܝܪ 2 Z ܫܘܐ 12. ܐܬܚ ܒܫܩܠܚ X، Y، Z، ܡܫܚܠܦܚ ܠܗ ܒܨܝܦܪ. ܥܡ ܣܪܢܐ ܩܕܡܝܐ ܡܫܚܠܦܚ ܠܗ ܒܨܝܦܪ. ܦܝܫܐ 3 X ܫܘܐ 12، ܡܢܗ X ܫܘܐ 4. ܥܡ ܣܪܢܐ ܘܢܘܩܙܬܐ ܡܘ ܦܝܫܐ ܠܢ؟ 4، 0، 0. X، ܐܝ ܫܘܝܘܬܐ ܕX، ܫܘܝܘܬܐ ܕY، ܘܫܘܝܘܬܐ ܕZ. ܥܡ ܣܪܢܐ ܬܪܝܢܐ ܡܫܚܠܦܚ X ܘZ ܒܨܝܦܪ، ܦܠܛܐ ܠܢ ܫܘܝܘܬܐ ܕY. 4Y ܫܘܐ 12، Z ܫܘܐ، Y ܫܘܐ، 4Y ܫܘܐ 12، ܡܢܗ Y ܫܘܐ 3. 12 ܦܠܚ 4، 3، ܢܘܩܙܬܐ 3، 0، 3. ܥܡ ܣܪܢܐ ܬܠܝܬܝܐ ܡܫܚܠܦܚ X، Y ܒܨܝܦܪ، ܘZ ܦܠܛܚ ܫܘܝܘܬܐ ܕZ. 2Z ܫܘܐ 12، ܡܢܗ Z ܫܘܐ 6. ܐܝܕܢ ܢܘܩܙܬܐ 0، 0، 6. ܐܬܚ ܡܬܚ ܠܗ ܪܘܫܡܐ، ܐܝܬܠܢ 4، ܢܘܩܙܐ ܕ4، 0، 0، ܘ0، 3، ܒ0، ܘ0، 0، 6. ܬܠܬܐ ܢܘܩܙ̈ܐ. ܢܘܩܙܬܐ ܩܕܡܝܬܐ، ܢܘܩܙܬܐ ܬܪܝ ܕܝܠܗ 0، 3، 0، ܢܘܩܙܬܐ ܬܠܝܬܝܬܐ 0، 0، 6. ܡܡܛܚ ܒܝܢܬܝܗܝ ܦܠܛ ܠܢ، ܒܝܢ ܢܘܩܙܬܐ ܢܘܩܙܬܐ، ܦܠܛ ܠܢ ܡܬܠܬܐ، ܬܩܠܬܐ ܚܛܝܬܐ 3X ܝܬܝܪ 4Y ܝܬܝܪ 2Z ܫܘܐ 12. ܪܘܫܡܐ ܕܝܗ ܝܠܗ ܒܐܝܐ ܨܘܪܬܐ. ܐܬܚ ܕܘܪܫܐ ܕܚܕ ܚܕ ܦܐܬܐ ܕ8. ܐܝܬܠܢ ܛܘܦܣܐ ܩܕܡܝܐ ܡܢ ܕܘܪܫܐ ܘܟܬܝܒܐ ܪܫܘܡ ܟܠ ܢܘܩܙܬܐ ܓܘ ܐܬܝܪܐ ܕܫܘܦܢ̈ܐ، ܢܘܩܙܬܐ ܓܠܘܙܐ 3 ܒܓܠܘܙܐ 2 ܒ1، ܘܢܘܩܙܬܐ 0، 0، 2. ܐܝܬܠܢ ܗܘܡܐ ܓܘ ܐܬܝܪܐ ܕܫܘܦܢ̈ܐ ܬܠܬܐ ܢܘܩܙ̈ܐ، ܝܥܢܝ ܐܝܬܠܢ ܐܝܐ X، ܐܝܐ Y، ܐܝܐ Z. ܗܪ ܗܕܟ ܐܝܐ X، ܐܝܐ Y، ܐܝܐ Z. ܐܬܚ ܪܣܡ ܐܘ ܣܪܢܐ ܩܕܡܝܐ، ܣܪܢܐ ܬܪܝܢܐ، ܬܠܝܬܝܐ. ܐܬܚ ܢܘܩܙܬܐ ܩܕܡܝܬܐ ܝܠܗ ܓܠܘܙܐ 3، ܝܥܢܝ X X ܣܝܘܡܐ، X ܓܠܘܙܐ، Y ܣܝܘܡܐ، Y ܓܠܘܙܐ، Z ܣܝܘܡܐ، Z ܓܠܘܙܐ. ܐܬܐ ܩܡ ܓܠܘܙܐ ܬܠܬܐ ܢܦܠܐ ܓܘ ܕܗܝ ܦܢܝܬܐ ܬܠܬܐ ܩܕܝܘܬ̈ܐ. ܘܒܬ ܐܙܠܚ ܟܡܐ؟ ܬܪܝ ܩܕܝܘܬ̈ܐ ܠܣܡܠܐ. Y ܓܠܘܙܐ ܬܪܝ، ܒܬ ܐܙܠܚ ܣܡܠܐ، عكس ܝܡܝܢܐ، ܓܠܘܙܐ ܬܪܝ ܘܐܣܩܚ ܚܕܐ ܩܕܝܘܬܐ ܠܥܠ. ܦܠܛܐ ܠܢ ܢܘܩܙܬܐ ܕܣܘܐܠ ܬܪܝ. ܢܘܩܙܬܐ ܕܣܘܐܠ ܬܪܝ. ܐܚܪܬܐ ܐܝܬܠܢ 0، 0، 2، ܝܥܢܝ 0 ܠܐ ܡܫܢܚ ܒܫܘܦܢ، ܠܐ ܡܫܢܚ ܒܫܘܦܢ. ܬܠܬܐ ܢܦܠܐ ܠܢ ܢܘܩܙܬܐ ܕܣܘܐܠ ܬܠܬܐ. ܣܘܐܠ ܬܠܬܐ، ܣܘܐܠ ܬܠܬܐ، ܣܘܐܠ ܬܪܝ. ܗܝ ܕܐܟܝ ܡܛܦܨܢܚ ܢܘܩܙܬܐ ܓܘ ܐܬܝܪܐ ܕܫܘܦܢ̈ܐ ܕܝܠܗ X، ܬܠܬܐ ܣܪ̈ܢܐ X، Y، Z. ܐܚܪܢܐ، ܛܘܦܣܐ ܬܪܝ ܡܢ ܕܘܪܫܐ ܦܐܬܐ ܕ8، ܛܦܨܢܚ ܓܘ ܐܬܝܪܐ ܕܫܘܦܢ̈ܐ ܬܩܠܬܐ، ܠܐ ܢܘܩܙܬܐ، ܬܩܠܬܐ ܚܛܝܬܐ X ܝܬܝܪ Y ܝܬܝܪ Z ܫܘܐ ܬܠܬܐ. ܡܘܕܝ ܕܩܡ ܕܐܡܪܚ X ܡܫܪܚ ܠܗ ܡܫܚܠܦܚ Y ܘZ ܫܘܐ 0. ܥܡ ܣܪܢܐ ܩܕܡܝܐ. X، Y ܘZ ܒܣܝܦܪ. ܐܝܕܢ X ܟܡܐ ܫܘܐ؟ X ܫܘܐ 3. ܢܘܩܙܬܐ ܟܡܐ ܦܝܫܐ ܠܢ؟ 3، 0، 0. 3، 0، 0. ܐܬܚ ܥܡ ܣܪܢܐ ܬܪܝܢܐ، ܡܚܠܦܚ X ܘZ ܒܣܝܦܪ، ܡܫܟܚ ܫܘܝܘܬܐ ܕY. ܐܝܕܢ Y 0، 0، 0، ܘܐܝܕܢ Y ܫܘܐ 3. ܢܘܩܙܬܐ X 0، Y 3، ܘZ 0. ܥܡ ܣܪܢܐ ܬܠܝܬܝܐ ܒܫܩܠܚ X، Y 0 ܘZ ܫܘܐ 3، ܡܢܗ Z ܫܘܐ 3. ܢܘܩܙܬܐ 0، 0، 3. X، Y، Z. ܗܪ ܗܕܟ ܐܝܐ X، Y، Z. ܐܬܚ ܛܦܣܢܚ ܠܗ ܥܠ ܪܘܫܡܐ، ܐܝ ܢܘܩܙܬܐ ܩܕܡܝܬܐ، X ܬܠܬܐ ܚܕܝܘܬ̈ܐ، ܘܗܪ ܗܕܟ Y ܬܠܬܐ ܚܕܝܘܬ̈ܐ، ܩܘܪܒܐ ܐܝܬ، ܘZ ܣܝܘܡܐ ܬܠܬܐ ܚܕܝܘܬ̈ܐ. ܕܐܬܚ ܐܟܐ ܡܡܛܚ ܒܝܢܬܝܗܝ، ܒܝܢ ܟܠ ܢܘܩܙܬܐ ܚܛܐ ܬܪܝܨܐ. ܐܝܐ ܛܦܣܢܬܐ ܓܘ ܐܬܝܪܐ ܕܫܘܦܢ̈ܐ، ܬܩܠܬܐ ܚܛܝܬܐ X ܝܬܝܪ Y ܝܬܝܪ Z ܫܘܐ 3. ܐܝܐ ܐܝܬܠܢ ܐܬܝܪܐ. ܐܝܬܠܢ ܡܠܘܐܐ ܕ1، 2، ܡܠܐ ܝܬ. ܐܝܬܠܢ ܡܠܐ ܐܣܟܝܡܐ ܡܚܪܝܐ ܕܒܝܪܐ ܓܘ ܫܘܝܐ. ܚܒܫ ܡܢ ܬܠܬܐ ܩܛܥܝܬ̈ܐ ܬܪ̈ܝܨܐ ܐܘ ܝܬܝܪ. ܝܥܢܝ ܐܝܬܠܢ ܡܠܐ ܚܒܫ ܝܬܝܪ ܡܢ ܬܠܬܐ ܡܠܐ ܙܘܕܐ. ܐܝܬܠܢ ܐܠܥܐ ܟܠ ܩܛܥܐ ܬܪܝܨܐ ܡܢ ܗܠܐ ܩܛܥܝܬ̈ܐ ܬܪ̈ܝܨܐ ܝܠܗ ܐܠܥܐ. ܐܢܐ ܝܠܗ ܐܠܥܐ. ܟܠ ܩܛܥܝܬ̈ܐ ܬܪ̈ܝܨܐ ܝܠܗ ܐܠܥܐ. ܪܫܐ، ܟܠ ܣܘܦܐ ܒܝܢ ܬܪܝ ܐܠܥܐ ܝܠܗ ܪܫܐ. ܐܝܬܠܢ ܐܘܐ ܪܫܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܩܛܪܐ ܬܪܝܨܐ ܡܡܛܐ ܒܝܢ ܬܪܝ ܪ̈ܫܐ ܠܐ ܫܒܒ̈ܐ ܡܢ ܪ̈ܫܘܬܐ ܕܡܠܥܐ. ܡܐܟ ܕܐܘܐ ܗܘܐ ܠܗ ܩܛܪܐ ܒܝܢ ܬܪܝ ܪ̈ܫܘܬܐ ܠܐ ܫܒܒ̈ܐ. ܡܨܚ ܫܩܠܚ ܪܒܐ ܪ̈ܫܐ ܩܛܪ̈ܐ ܡܐܟ ܕܐܢܐ ܬܪܝ، ܒܣ ܠܐ ܗܘܝܐ ܩܛܥ ܚܕܕܐ. ܗܕܟܐ ܝܠܗ ܩܛܪܐ، ܗܕܟܐ ܡܨܚ ܟܬܒܚ ܩܛܪܐ، ܗܕܟܐ ܡܨܚ ܟܬܒܚ ܩܛܪܐ. ܐܢܐ ܟܠܗ ܩܛܪܐ. ܫܡܗܬܐ ܕܝܗ ܕܐܟܝ ܝܠܗ؟ ܡܬܠܬܐ ܐܝܬܠܗ ܬܠܬܐ ܐܠܥܐ، ܐܪܒܥܐ ܐܠܥܐ ܫܡܗ ܪܒܝܥܝܐ، ܚܡܫܐ ܐܠܥܐ ܚܡܝܫܝܐ، ܐܫܬܐ ܐܠܥܐ ܫܬܝܬܝܐ، ܫܒܥܐ ܐܠܥܐ ܫܒܝܥܝܐ. ܗܪ ܗܕܟ ܬܡܢܝܐ، ܬܫܥܐ، 10، ܟܠܗ ܝܠܗ ܫܡܗܬܐ. ܐܝܬܠܢ ܛܘܦܣܐ ܩܕܡܝܐ، ܡܕܟܪ ܐܢ ܝܗܘܐ ܐܣܟܝܡܐ ܕܡܠܥܐ ܐܘ ܠܐ، ܘܫܡܗ ܐܢ ܝܗܘܐ ܡܠܥܐ. ܐܘ ܝܠܗ ܚܡܝܫܝܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܝܠܗ ܚܡܝܫܝܐ. ܐܘ ܐܚܪܢܐ ܠܐ ܝܠܗ ܡܠܥܐ، ܒܝܬ، ܣܒܒ ܝܠܗ ܩܛܥܐ ܬܪܝܨܐ ܩܛܝܥܐ. ܩܛܥܐ ܬܪܝܨܐ ܝܠܗ ܩܛܝܥܐ. ܕܓܡܠ ܝܠܗ ܡܠܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܝܠܗ ܬܡܝܢܝܐ. ܡܠܥܐ ܬܡܝܢܝܐ. ܡܕܟܪ ܐܢ ܝܗܘܐ ܣܟܝܢܐ ܕܡܠܥܐ ܐܘ ܠܐ، ܘܫܡܥ ܠܗ. ܐܘܐ ܠܐ ܝܠܗ ܡܠܥܐ ܣܒܒ ܝܠܗ ܦܬܝܚܐ. ܒܝܬ، ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܐܝܬܠܗ ܬܡܢܝܐ ܐܠܗ. ܐܝܬܠܢ ܓܡܠ، ܠܐ ܝܠܗ ܡܠܥܐ ܣܒܒ ܚܕ ܡܢܝܗܝ ܠܐ ܝܠܗ ܩܛܥܐ ܬܪܝܨܐ، ܝܠܗ ܚܘܕܪܢܝܐ. ܐܝܕܢ ܠܐ ܝܠܗ ܡܠܥܐ. ܐܝܬܠܢ ܡܠܥܐ ܡܛܟܣܐ، ܡܠܥܐ ܟܠܗ ܝܠܗ ܥܡܝܨܐ ܘܐܝܬܠܗ ܝܘܪܟܐ ܒܝܕ، ܝܥܢܝ ܝܘܪܟܐ ܕܐܠܗܝ ܟܠܗ ܝܠܗ ܫܘܝܐ ܘܟܠܗ ܙܘܝܬ̈ܐ ܥܡܝܨܐ، ܝܥܢܝ ܐܝܬܠܗ ܡܫܘܚܬܐ ܒܝܕ ܘܐܝܬܠܗ ܝܘܪܟܐ ܒܝܕ، ܐܡܪܚ ܠܗ ܡܠܥܐ ܡܛܟܣܐ. ܐܝܬܠܗ ܝܘܪܟܐ ܒܝܕ، ܟܠܗ ܐܠܗܝ ܕܝܠܗ ܫܘܝܐ ܒܝܘܪܟܐ ܘܟܠܗ ܙܘܝܬ̈ܐ ܕܝܗ ܫܘܝܐ. ܕܐܟܝ ܡܬܠܬܐ، ܫܘܝܐ ܕܐܠܗܝ ܘܐܝܬܠܢ ܡܪܒܥܐ. ܡܬܝܚܐ ܠܐ ܝܠܗ ܡܠܥܐ. ܫܩܠ ܡܠܥܐ ܡܛܟܣܐ، ܟܠܗ ܙܘܝܬ̈ܐ ܕܝܗ ܥܡܝܨܐ. ܐܬܚ ܐܝܬܠܢ ܬܪܝ ܡܠܥ̈ܐ، ܢܘܩܪܢܐ ܘܟܘܣܬܢܝܐ. ܡܠܥܐ ܢܘܩܪܢܐ، ܚܒܫ، ܩܛܪܐ، ܠܐ ܒܨܘܪܐܝܬ، ܘܢܦܠܝ ܢܘܩܙܝ ܒܪܝܐ. ܝܥܢܝ ܕܝ ܐܘܐ ܝܠܗ ܢܘܩܪܢܐ، ܩܛܪܐ ܝܠܗ ܡܠܥܐ، ܒܣ ܝܠܗ ܢܘܩܪܢܐ ܣܒܒ ܩܛܪܐ ܕܝܗ ܝܠܗ ܒܪܝܐ. ܐܘ ܬܪܝ ܟܘܣܬܢܝܐ ܕܡܘ ܝܠܗ؟ ܡܠܥܐ ܢܦܠܝ ܟܠܗ ܩܛܪ̈ܐ ܓܘܝܐ ܕܡܠܥܐ، ܝܥܢܝ ܩܛܪܐ ܕܝܗ ܝܠܗ ܓܘܝܐ، ܝܐܡܪܚ ܫܡܐ ܕܝܗ ܟܘܣܬܢܝܐ. ܐܘܐ ܗܘܝ ܒܪܝܐ ܢܘܩܪܢܐ. ܒܪܝܐ ܕܐܡܪܚ ܠܗ ܢܘܩܪܢܐ. ܐܬܚ ܛܘܦܣܐ ܬܪܝ، ܗܘ ܡܪܐ ܐܕܫܢ ܡܠܥܐ، ܡܕܟܪ ܐܢ ܝܗܘܐ ܡܠܥܐ ܡܛܟܣܐ ܐܘ ܠܐ، ܘܐܢ ܝܗܘܐ ܟܘܣܬܢܝܐ ܐܘ ܢܘܩܪܢܐ. ܐܡܪܐ ܡܠܥܐ ܡܛܟܣܐ، ܟܠܗ ܙܘܝܬ̈ܐ ܕܝܗ ܘܐܠܗܝ ܕܝܗ ܫܘܝܐ. ܢܘܩܪܢܐ، ܐܝܡܢ ܗܘܐ ܩܛܪܐ ܕܝܗ ܒܪܝܐ، ܢܘܩܪܢܐ، ܐܝܡܢ ܕܗܘܐ ܩܛܪܐ ܕܝܗ ܓܘܝܐ، ܟܘܣܬܢܝܐ. ܐܘ ܩܕܡܝܐ ܐܝܬܠܢ ܐܘ ܐܣܟܝܡܐ ܝܠܗ ܡܬܝܚܐ، ܐܠܗܝ ܕܝܗ ܠܐ ܝܠܗ ܫܘܝܐ، ܐܝܕܢ ܠܐ ܝܠܗ ܡܛܟܣܐ، ܩܛܪܐ ܕܝܗ ܕܐܟܝ ܝܠܗ؟ ܟܘܣܬܢܝܐ، ܝܥܢܝ ܡܨܚ ܪܣܡܚ ܚܕ ܩܛܪܐ ܢܦܠ ܓܘܝܐ، ܕܐܡܪܚ ܠܗ ܟܘܣܬܢܝܐ. ܕܒܝܬ ܐܝܬܠܢ ܐܘ ܐܣܟܝܡܐ، ܕܐܟܝ ܝܠܗ؟ ܟܠܗ ܐܠܗܝ ܕܝܗ ܫܘܝܐ، ܘܙܘܝܬ̈ܐ ܕܝܗ ܫܘܝܐ. ܐܝܕܢ ܝܠܗ ܡܛܟܣܐ ܟܘܣܬܢܝܐ. ܡܛܟܣܐ ܟܘܣܬܢܝܐ، ܡܛܟܣܐ ܣܒܒ ܟܠܗ ܐܠܗܝ ܕܝܗ ܘܙܘܝܬ̈ܐ ܕܝܗ ܝܠܗ ܫܘܝܐ، ܟܘܣܬܢܝܐ ܣܒܒ ܝܠܗ ܩܛܪܐ ܕܝܗ ܓܘܝܐ. ܕܓܡܠ ܐܘ ܐܣܟܝܡܐ ܠܐ ܝܠܗ ܡܛܟܣܐ، ܣܒܒ ܟܠܗ ܙܘܝܬ̈ܐ ܕܝܗ ܠܐ ܝܠܗ ܫܘܝܐ. ܢܘܩܪܢܐ ܣܒܒ ܝܠܗ ܩܛܪܐ ܕܝܗ ܡܨܚ ܪܣܡܚ ܠܗ ܒܪܝܐ، ܠܐ ܡܨܚ ܪܣܡܚ ܠܗ ܩܛܪܐ ܓܘܝܐ. ܢܘܩܙܐ ܕܐܝܘ ܩܐ ܛܘܦܣܐ ܬܪܝ، ܡܕܟܪ ܐܢ ܝܗܘܐ ܡܠܥܐ ܡܛܟܣܐ ܐܘ ܠܐ، ܘܐܢ ܝܗܘܐ ܟܘܣܬܢܝܐ ܐܘ ܢܘܩܪܢܐ. ܐܘ ܩܕܡܝܐ ܕܐܟܝ ܝܠܗ؟ ܟܠܗ ܐܠܗܝ ܕܝܗ ܫܘܝܐ ܘܟܠܗ ܙܘܝܬ̈ܐ ܕܝܗ ܫܘܝܐ، ܐܝܕܢ ܡܛܟܣܐ ܟܘܣܬܢܝܐ. ܕܒܝܬ، ܕܐܟܝ ܕܒܝܬ؟ ܐܢ ܝܗܘܐ ܕܐܟܝ ܝܠܗ؟ ܐܠܗܝ ܕܝܗ ܠܐ ܝܠܗ ܫܘܝܐ، ܐܝܕܢ ܠܐ ܝܠܗ ܡܛܟܣܐ، ܘܕܐܟܝ ܝܠܗ؟ ܡܨܚ ܪܣܡܚ ܠܗ ܒܪܝܐ، ܐܡܪܚ ܝܠܗ ܢܘܩܪܢܐ. ܝܠܗ ܢܘܩܪܢܐ. ܐܟܐ ܐܝܬܠܢ ܡܢ ܡܬܠܬܐ، ܡܨܚ ܪܣܡܚ ܠܗ ܗܘ ܡܬܠܬܐ. ܪܒܝܥܝܐ ܡܨܚ ܪܣܡܚ ܚܕ ܩܛܪܐ ܦܝܫܝ ܬܪܝ ܡܬܠܬ̈ܐ. ܚܡܝܫܝܐ ܡܨܚ ܪܣܡܚ ܠܗ ܬܪܝ ܩܛܪ̈ܐ، ܦܝܫܝ ܠܢ ܬܠܬܐ ܡܬܠܬ̈ܐ. ܘܫܬܝܬܝܐ ܡܨܚ ܪܣܡܚ ܠܗ ܬܠܬܐ ܩܛܪ̈ܐ، ܦܝܫܝ ܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܐܪܒܥܐ ܡܬܠܬ̈ܐ. ܗܘܠ ܡܬܠܬܐ. ܟܡܐ ܙܘܝܬ̈ܐ ܐܝܬܠܗ؟ ܟܠ ܙܘܝܬܐ ܕܝܗ 180. ܪܒܝܥܝܐ ܟܡܐ ܡܬܠܬ̈ܐ ܝܠܗ؟ ܬܪܝ، ܝܥܢܝ ܬܪܝ ܡܩܠܒ ܒܘܬ 180، ܙܘܝܬܐ ܕܝܗ ܦܝܫܝ 360. ܚܡܝܫܝܐ ܐܝܬܠܢ ܬܠܬܐ ܡܬܠܬ̈ܐ، ܡܩܠܒ ܒܘܬ 180، ܙܘܝܬܐ ܕܡܬܠܬܐ، ܟܠ ܡܬܠܬܐ ܦܝܫܐ ܠܗ 540. ܫܬܝܬܝܐ ܐܡܪܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܟܡܐ ܦܝܫܝ ܠܢ؟ ܒܘܬ ܐܪܒܥܐ، 180، 720. 720. ܡܨܚ ܡܢ ܕܐܢܐ ܟܠܝܗܝ ܡܬܚ ܚܕ ܩܢܘܢ، N ܒܨܪ ܬܪܝ ܒܘܬ 180. ܐܝܐ N ܝܠܗ ܡܢܝܢܐ ܕܐܠܥܐ، ܝܥܢܝ ܟܡܐ ܐܠܥܐ ܐܝܬܠܗ، ܡܒܨܪܚ ܡܢܝܗܝ ܬܪܝ، ܕܒܩ ܠܗ ܒܘܬ 180. ܡܚܘܝܢܝܬܐ ܕܚܕ ܚܕ، ܡܘ ܝܠܗ ܒܐܡܪܐ؟ ܟܘܢܫ ܡܫܘܚܝܬܐ ܙܘܝܬܐ ܓܘܝܐ ܝܠܗ ܡܥܠ ܟܘܣܬܢܝܐ ܝܠܗ N، ܐܝܕܢ N ܡܒܨܪܚ ܬܪܝ ܒܘܬ 180. N ܡܒܨܪܚ ܡܢܗ ܬܪܝ ܒܘܬ 180. ܐܘܐ ܟܘܢܫ ܡܫܘܚܝܬܐ ܙܘܝܬܐ ܓܘܝܐ. ܐܘܐ ܟܘܢܫ ܡܫܘܚܝܬܐ ܙܘܝܬܐ ܓܘܝܐ ܡܥܠ ܟܘܣܬܢܝܐ. ܐܬܚ ܕܚܕ ܛܘܦܣܐ ܬܠܬܐ. ܡܘ ܝܠܗ ܒܐܡܪܐ؟ ܡܫܟܚ ܟܘܢܫ ܡܫܘܚܝܬܐ ܙܘܝܐ ܓܘܝܐ ܠܬܡܝܢܝܐ. ܐܝܬܠܢ ܬܡܝܢܝܐ ܡܢܝܢܐ ܕܐܠܥܐ ܡܒܨܪܚ ܬܪܝ ܒܘܬ 180. ܐܝܕܢ ܐܫܬܐ ܒܘܬ 180، 1080. ܐܝܬܠܢ ܬܪܝ ܡܘ ܝܠܗ ܒܐܡܪܐ؟ ܡܫܟܚ ܡܫܘܚܬܐ ܕܟܠ، ܚܕ ܓܪܫܐ ܚܛܐ، ܙܘܝܬܐ ܓܘܝܐ ܕܬܫܝܥܝܐ ܡܛܟܣܐ. ܬܐܚ نفس ܐܘܪܚܐ، ܬܫܥܐ ܒܨܪ ܬܪܝ ܒܘܬ 180، ܦܠܛܢܐ 1260. ܐܟܐ ܝܠܗ ܒܐܡܪܐ ܟܠ، ܐܝܕܢ ܟܠ ܙܘܝܬܐ، ܣܒܒ ܝܠܗ ܡܛܟܣܐ. ܡܛܟܣܐ، ܐܟܐ ܠܐ ܐܡܝܪܐ ܡܛܟܣܐ، ܝܗܘܐ ܕܟܠ. ܐܬܚ ܐܝܬ ܦܠܛܐ ܠܢ ܫܘܝܘܬܐ، ܦܠܓܚ ܠܗ ܠܟܡܐ؟ ܬܫܥܐ. ܦܠܛܐ ܠܢ ܓܘܘܒ ܕܝܢ ܝܠܗ 140، ܡܫܘܚܬܐ ܕܟܠ ܙܘܝܬܐ ܓܘܝܬܐ ܠܬܫܝܥܝܐ ܡܛܟܣܐ. ܐܬܚ ܓܡܠ، ܡܫܟܚ ܡܫܘܚܬܐ ܕܟܠ ܙܘܝܬܐ ܓܘܝܬܐ ܓܘ ܡܥܠܥܐ ܪܒܝܥܝܐ ܒܪܩܘܒܠܝܐ. ܐܝܬܠܢ ܗܘ ܡܥܠܥܐ ܪܒܝܥܝܐ ܒܪܩܘܒܠܝܐ، ܡܐ ܡܫܟܚ ܟܠ ܙܘܝܬܐ. ܐܝܬܠܢ C، C، ܬܠܬܐ C، ܬܠܬܐ C. ܡܫܘܚܬܐ ܕܙܘܝܬܐ ܓܘܝܐ، ܐܘ ܪܒܝܥܝܐ ܟܡܐ ܝܠܗ؟ 360. ܪܒܝܥܝܐ ܐܪܒܥܐ ܒܨܪ ܬܪܝ ܒܘܬ 180، ܦܠܛܐ ܠܢ 360. ܐܘ ܪܒܝܥܝܐ ܐܘ ܡܨܚ ܡܦܠܚܚ ܩܢܘܢ ܕܝܗ ܟܘܢܫܝ C، ܬܠܬܐ C، C، ܬܠܬܐ C، ܫܘܐ 360. ܐܝܕܢ ܡܓܡܥܚ ܠܗ ܚܕ، ܬܠܬܐ، ܐܪܒܥܐ، ܘܚܕ، ܚܡܫܐ، ܘܬܠܬܐ، ܬܡܢܝܐ، ܫܘܐ 360. ܕܝܢ ܦܠܓܚ ܠܗ ܬܡܢܝܐ ܬܪܘܝ ܣܒܒ̈ܐ، ܦܠܓ ܬܡܢܝܐ، ܟܡܐ ܦܝܫܐ ܠܢ؟ 45. ܐܝܕܢ ܟܠ ܙܘܝܬܐ ܝܠܗ، ܟܠ ܡܫܘܚܬܐ C 45. ܐܝܕܢ P ܘ R ܝܠܗ ܒܣ C، ܐܝܕܢ ܬܡܚ 45. ܘܡܫܘܚܬܐ ܐܚܪܬܐ ܐܝܬܠܢ، ܟܡܐ ܦܝܫܐ ܠܢ؟ ܡܚܠܗ ܒܬܠܬܐ. ܐܝ ܬܠܬܐ C، ܬܠܬܐ C، ܐܝܕܢ ܡܫܘܚܬܐ ܟܡܐ ܦܝܫܐ؟ 135. ܡܫܘܚܬܐ Q S ܝܠܗ 135. ܐܝܬܠܢ ܟܘܢܫ ܡܫܘܚܝܬܐ ܙܘܝܬܐ ܒܪܝܐ. ܗܕܝܐ ܡܚܘܝܢܝܬܐ ܬܪܝ ܐܢ ܬܡܘܠܐ. ܟܘܢܫ ܡܫܘܚܝܬܐ ܙܘܝܬܐ ܒܪܝܐ ܕܡܥܠܥܐ ܟܘܣܬܢܝܐ ܝܠܗ 360. ܠܐ ܝܠܗ ܡܚ ܓܘܝܐ ܟܠ ܚܕ ܫܘܝܘܬܐ، ܒܪܝܐ ܕܟܠܝܗܝ ܝܠܗ 360. ܕܐܟܝ ܕܗܘ ܛܘܦܣܐ ܐܡܪ ܠܢ، ܡܫܟܚ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ ܠܫܬܝܬܝܐ ܡܛܟܣܐ. ܐܝܬܠܢ ܫܬܝܬܝܐ، ܐܝܕܢ ܡܘ ܬܡܪܚ؟ 360 ܦܠܚ ܐܫܬܐ. 360 ܦܠܚ ܐܫܬܐ ܡܫܘܚܬܐ ܕܟܠܝܗܝ ܒܪܫ ܡܢܝܢܐ ܕܐܠܥ̈ܐ. ܒܪܫ ܡܢܝܢܐ ܕܐܠܥ̈ܐ ܟܡܐ ܦܝܫܐ ܠܢ؟ 60. ܐܝܢܐ ܡܫܘܚܬܐ ܕܟܠ ܙܘܝܬܐ ܒܪܝܬܐ ܠܫܬܝܬܐ ܡܛܟܣܐ ܟܡܐ ܝܠܗ؟ 60 ܕܪܓܐ. ܒܝܬ، ܗܘ ܒܐܡܪܐ ܡܫܟܚ ܡܫܘܚܬܐ ܕܙܘܝܬܐ ܓܘ ܡܥܠܥܐ ܒܪܩܘܒܠܝܐ. ܐܝܬܠܢ ܙܘܝܬܐ ܒܪܝܐ، ܐܝܬܠܢ 7 A، 2 A، 3 A، 6 A، 2 A، ܟܠܗ ܟܡܐ ܫܘܐ؟ 360. ܐܝܕܢ ܡܓܡܥܚ ܠܗ ܟܠܗ A، 20، 360، ܡܦܠܓܚ ܠܗ ܠ20، 360 ܦܠܓ 20، ܦܠܛܐ ܠܢ 18. 18 ܫܘܝܘܬܐ. ܗܪ ܗܕܟ ܐܝܬܠܢ ܛܘܦܣܐ ܐܚܪܝܐ، ܗܘ ܒܐܡܪ ܠܢ ܡܛܪܣܬܐ 10 ܪ̈ܙܐ ܒܬܚܬܐ ܕܬܘܩܢܐ ܕܣܝܪܘܬܐ ܕܡܪܟܒܬܐ ܕܪ̈ܙܐ ܩܐ ܡܛܪܣܬܐ ܕܡܥܠܥܐ ܥܨܝܪܝܐ ܡܛܟܣܐ، ܐܝܬܠܢ ܥܨܝܪܝܐ ܡܛܟܣܐ، ܟܠܗ ܙܘܝܬܐ ܕܝܗ ܫܘܝܐ. ܐܝܕܢ ܟܡܐ ܝܠܗ ܡܫܘܚܬܐ ܕܙܘܝܬܐ ܕܝܗ؟ ܫܩܠܚ ܚܕ ܡܢܝܗܝ، مثلا A، B، C، ܐܘ ܟܠ ܙܘܝܬܐ ܕܡܢܝܗܝ ܬܘܝܐ، ܟܡܐ ܐܝܬܠܢ؟ ܗܘ ܒܐܡܪ ܠܢ 10. 10، ܘܟܠܗ ܟܡܐ ܝܠܗ ܡܫܘܚܬܐ ܕܙܘܝܬܐ ܒܪܝܐ؟ 360. ܡܫܘܚܬܐ ܕܙܘܝܬܐ ܒܪܝܐ 360. ܐܝܕܢ 360 ܒܪܫ 10 ܟܡܐ ܦܠܛܐ ܠܢ ܡܫܘܚܬܐ ܕܙܘܝܬܐ؟ 36. ܡܫܘܚܬܐ ܕܙܘܝܬܐ ܟܠ ܙܘܝܬܐ ܒܪܝܬܐ ܟܡܐ ܝܠܗ؟ 36. ܡܦܠܓܚ ܠܗ 360 ܒܪܫ 10. ܐܟܐ ܠܐ ܡܚܕܕ ܠܢ ܟܠܗ ܝܠܗ ܫܘܝܐ، ܝܠܗ ܡܥܠܥܐ ܥܨܝܪܝܐ ܡܛܟܣܐ. ܡܥܠܥܐ ܥܨܝܪܝܐ ܡܛܟܣܐ، ܘܐܝܬܠܢ 10 ܝܠܗ، ܟܠܗ ܝܠܗ ܫܘܝܐ، ܝܠܗ ܡܥܠܥܐ ܥܨܝܪܝܐ ܡܛܟܣܐ، ܟܠܗ ܝܠܗ ܫܘܝܐ. ܐܝܕܢ 360 ܦܠܓ 10، ܦܠܛܐ ܠܢ ܟܠ ܡܫܘܚܬܐ ܕܟܠ ܕܐܢܐ ܙܘܝܬܐ ܝܠܗ 60 ܕܪܓܐ. ܕܪܫܐ ܕܐܬܐ، ܡܟܡܠܚ ܕܘܪܫܐ ܡܥܠܥܝܬܐ.